दोस्तों नमस्कार ସମସ୍ତେ ଭଲରେ ଥିବା ଆଶା କରୁଛି। ଆମେ ଭଲରେ ଅଛୁ। ଆମେ ଏବେ ଦେଖନ୍ତୁ ଛେଳି ଚରୁଛୁ। ଆମ ଛେଳି ଗୁଡ଼ା ସେ ତଳ ଆଡ଼େ ଗଲେ। ଏପଟେ ଆମ ବାବୁ ଏପଟେ ଆମର ଟିକି ବାବୁ ଛେଳି ଚରୁଛୁ। ସେପଟେ ଗୋଟେ ତାଙ୍କ ଛେଳି ଦେଖନ୍ତୁ ପୁରା ଆମ ଘରକୁ ଲାଗିଯାଇଛି। ରୋଡ ବି ପାଖରେ। ବାବୁ ଏଇଠି ବସିବ ନା? ଆମ ଛେଳି ଗୁଡ଼ା କୁଆଡ଼େ ପଳେଇଲେ? କୁଆଡ଼େ କଣ ବାପା କୁଆଡ଼େ ପଡ଼ିଯିବ? ଏମା ପଡ଼ିଯିବ, ଧର। ଆମ ବାବୁ ପୁରା ପଥର ଉପରେ ଯଦି ଗୋଡ଼ ଖସିଯିବ ନା, ଗୋଡ଼ ଖସିଯିବ ନା ବାବୁ, ଗୋଡ଼ ଖସିଯିବ ବାପା। କଣ କାମୁଡ଼ି ଦେଉଛନ୍ତି? ମଶା କାମୁଡ଼ି ଦେଉଛନ୍ତି ବାବୁକୁ। କାହିଁ ଏଠି ଆସିଲୁ ବାପା? ତୁ କାହିଁ ଜଙ୍ଗଲ ଭିତରକୁ ଆସିଲୁ? କାହିଁକି ଆସିଲୁ ବାବୁ? ମୁଁ ମନା କରିଥିଲି ପରା। ପଡ଼ିଯିବ ପଡ଼ିଯିବ। ଚାଲ ସେଇ ବାଟେ ପରେ ତାଙ୍କ ଛେଳି ବାନ୍ଧି ଦେଇଛନ୍ତି ନା। ଚାଲ ଯିବା, ଚାଲ ଯିବା, ଚାଲ। ମଶା କାମୁଡ଼ି ଦେଉଛନ୍ତି ବାବୁ। ଚାଲ, ଆମ ଛେଳି ତଳେ ତଳେ ପଳେଇଲେ। ଚାଲ ଚାଲ ସେଇପଟେ। ଦୋସ୍ତ ଆମ ଛେଳି ଗୁଡ଼ା ତଳକୁ ପଳେଇଲେଣି ସବୁ। ବଡ଼ ବଡ଼ ଛେଳି ପୁରା ଉପରେ ବାନ୍ଧି ଦେଇଛନ୍ତି। ଦେଖନ୍ତୁ ଦୋସ୍ତ ପୁରା କେତେ ବଡ଼ ବଡ଼ ଗଛ ପୁରା। ଓହୋ, ଆମ ଛେଳି ଗୁଡ଼ା ସେଇପଟେ ପଳେଇଲେ। ଆମ ବାବୁ ଛୁଆ ଦେଖ ପୁରା କେତେ ସ୍ପିଡ଼ରେ। ବାବା ସିଆଡ଼େ ଯାଆନି ଯାଆନି। ଆଏ ବାବୁ ସିଆଡ଼େ ଯାଆନି। ଆମ ବାବୁ ଦେଖ ପୁରା କେତେ ଭିତରକୁ ପଳେଇଲାଣି। ଟିକି ଛୁଆଟା ସେ ଡରୁନି ପୁରା। ଦେଖନ୍ତୁ ପୁରା ସେ ଆମ ପଛେ ପଛେ ସେ ଆମକୁ ଗୋଡ଼େଇଛି। ଏପଟେ ବାବୁ ଅଛନ୍ତି। ମାଲୁ ବାବା ଏପଟେ ପଳେଇଆ। ଜମା ଯାଆନି ଯାଆନି। ଆରେ ଯାଆନି ଯାଆନି ଯାଆନି। ଆଲେ ବାପା କୁଆଡ଼େ ଯିବ? ଇଏ ପୁରା ଚପଲ ପିନ୍ଧ, ଚପଲ ପିନ୍ଧ, ଚପଲ ପିନ୍ଧ। ଆପା କରିବେ। ଆପା କରିବେ। ପାଖ ହବନି, ଗୋଡ଼ ଖସିଯିବ, ଗୋଡ଼ ଖସିଯିବ, ଗୋଡ଼ ଖସିଯିବ ବାପା, ଗୋଡ଼ ଖସିଯିବ। ଏଇ ବାଟେ ଯିବା। ହଁ ଏଇ ବାଟେ ଆସ। ମା ଏଠି କରୁଛନ୍ତି ଦେଖ ନା। ଏଇଟା ଆମର ଛେଳି ସିଆଡ଼େ ଯାଇଛନ୍ତି। ଚାଲ ନା ଏଇପଟେ, ଏଇପଟେ ଯିବା। ହଁ ଏଇଠି ଆମ ପଟେ ସେପଟେ ଛେଳି ଯାଇଛନ୍ତି। ଚାଲ ସେଟା ତାଙ୍କ ଛେଳି ଆମର ଛେଳି ଏଇ ବାଟେ ଯାଇଛନ୍ତି। ଏ ମଶା କାମୁଡ଼ି ଦେବେ। ମଶା ଏ ମାଲୁ ପଡ଼ିଯିବ ନା ବାବୁ। ପଡ଼ି ଏ ବିବି ଗୁଡ଼ା କାମୁଡ଼ି ଦେବେ ବାପା। ତୁ ଜମା ଡରିବୁନି ନା ଜଙ୍ଗଲ ଭିତରକୁ ଆସିବୁ। ଜଙ୍ଗଲ ଭିତରେ କାମ କରିଦେବେ। ଆମକୁ ବାଇ ବାଇ କରିଦିଅ ନା। ବାବୁ ପୁରା ଆମର ବହୁତ ଖୁସି। ଓହୋ, ଜଙ୍ଗଲ ଭିତରେ ଆମ ଛେଳି କୁଆଡ଼େ ପଳେଇଲେ ବାବୁ? ଚାଲ ନା ଏଇପଟେ ରାସ୍ତା ଅଛି ନା। ରହିଠି ରାସ୍ତା କାଟିଦେବା। ଆସ ଆସ। ଏପଟେ ଦେଖିବା ଆମ ଛେଳି ଏପଟେ ବାହାରି ଗଲେ। ଆମ ଛେଳି କୁଆଡ଼େ ଗଲେ ଦେଖିବା। ମାଆଙ୍କୁ ଡାକିଦେବା। ତୁ ଘରକୁ ପଳେଇବୁ ବାବୁ। ନାଇଁ ଯିବୁନି। ଏପଟେ ଆସ। ଏପଟେ ପଡ଼ିଯିବ ବାପା। ଏପଟେ ପଡ଼ିଯିବ। ଏଠି ରାସ୍ତା ଯିବା। ବାବାରେ ବିବି ଅଛନ୍ତି ସେ ନା। ଦେଖନ୍ତୁ ଦୋସ୍ତ ଆମ ଟିକି ବାବୁ ଜମା ଡରିବନି। ପୁରା କେମିତି ଚାଲିଛି। ମାଲୁ ଚାଲ। ସେପଟେ ବିବି ଅଛନ୍ତି ବାବୁ। ତମେ ଡରିବ ନା? ଦେଖ ଆମ ଟିକି ବାବୁ ଜମା ଡରିବନି। ପୁରା ଜଙ୍ଗଲ ଭିତରେ ଆଗକୁ ଯାଉଛି ଆମ ବାବୁ। ଆମେ ତାକୁ ଆଣୁନୁ, ତଥାପି ସେ ଆମ ପଛେ ଆସୁଛି। ଆମ ଛେଳି ଗୁଡ଼ା ସବୁ କୁଆଡ଼େ ଗଲାଣି ଦେଖିବା ଦୋସ୍ତ। ମାଲୁ ମୋ ଗୋଡ଼ଟା କ'ଣ ହେଇଗଲା? ଓହୋ
मुझे एक्सरसाइज कर दिए। ओह बापा सेपट जानी। ओह दोस्तों देखो पूरा एबे वर्षा है ना, पूरा जंगल भीतर बहुत मशा दोस्तों। आम छेड़ी सेपटे घंटी बाजुची देखिलु इबा सेपटे जानी बापा। आम बाबू पूरा आगे आगे जमा दोस्तों डर ना। सेपटे जानी आम छेड़ी गुड़ा कुआड़े गले देखा कुआड़े गले बापा। ओह आम बाबू ना देख पूरा केते आगे आगे से जमा डरबनी। ओह मालू आम छेली गुड़ा कुआड़े पलैले बापा। एपटे बापा ये छेली गुड़ा ये छेली गुड़ा आस। हाँ ये पूरा छेली ये छेली देखो तो दोस्तों आम छेड़ी पूरा। हाँ आम छेड़ी चरुंट एटा कुसुम खाऊंट। कुसुम खाऊंट इलु माल देखिलु पड़ी जब कहली परा चा। आम छेड़ी खाऊंट एबे सेपटे जानी खाऊंट सेपटे खाऊंट दोस्त देखो आम छेड़ी पूरा चरुंट। आम छेड़ी चरुंट। हाँ आम छेड़ी भीतर को पशिले दोस्तों देखो पूरा ए भीतर को पशिगले। ए भीतर को पशिले पूरा छेड़ी। हाँ आमर एपटे आम छेड़ी गुड़ा एपटे गलानी दोस्तों देखो पूरा से पटे टिकी छुआ गुड़ा भी से पटे ए दीटा चरुंट। एले बाबू सेपट जानी देखो ये सब आम छेड़ी सब चरुंट। जा तुम जाओ मु गोटा बथा गोटा बथा मुझे जापारि एपटे दीटा रोड साइड रे तांकर बिंधा बिंधी होती पटे देखु बिंधा बिंधी होती दोस्त देखु पूरा। पूरा घंटी बाजला एटा सब एबे बाहर को आसुंती दोस्त पूरा सबू बाहर को बाहर जीवे एबे ए सब बाहर गलानी दोस्त देखते। ओ लो बापा ओ आम छेड़ी सेपटे जानी आम छेली केम चरुंट। माँ पानी पाई जाऊची दोस्तों वीडियो किभली लगला निश्चित कमेंट रे जनइबे। लाइक सब्सक्राइब शेयर निश्चित करेंगे दोस्तों। आम वीडियो जो भल लगुए आज रोचे आपण मान नुआ नुआ वीडियो निश्चित आनबी प्रत्येक दिन ये मो वीडियो एंड जा देखु दोस्तों। आज रोचे बाय बाय।